ບາຍອີກກ່ອນ. ມັນເປັນສົມມຸດຢູ່ໃດ໋ ສະຕິນີ້ກະ ມັນເປັນເລື່ອງສົມມຸດຂຶ້ນມານະ. ບັດອີ່ຫຼີນະຄືຫຍັງບາດນີ້? ນີ້ຕົວສຳຄັນ. ບາດນີ້ ຄັນອະທິບາຍພັດວ່າ ຮູ້ຕົວທົ່ວພ້ອມບ້າງແມ່ນບໍ່? ພິຈາລະນາບ້າງ ພິຈາລະນາເຫັນຕົວເອງ ພິຈາລະນາຕົວເອງບ້າງ ຮູ້ຕົວທົ່ວພ້ອມບ້າງ ໄມ່ຫຼົງໄມ່ລືມບ້າງ ເວົ້າຫຼາຍຢູ່ຄວາມເວົ້ານະ. ບັດອີ່ຫຼີນະຄືຫຍັງບາດນີ້? ນີ້ ບາດນີ້ເຮົາລະ ເຮົາກໍງົງຄືກັນ ຕອນເຮົາ ແຕ່ກ່ອນເຮົາກໍງົງຄືກັນເດ້ ເຮົາເຮັດບໍ່ຢາກ ເຮັດໄປເຮັດມາໂລດ ເຮັດແນວໃດກໍໄດ້ ຄັນມັນທັນຄວາມຄິດອາລົມໄດ້ ທັນກາຍໃຈຕົວເອງໄດ້ນະ ແມ່ນເບິດແລ້ວ. ຄັນບໍ່ທັນນະບໍ່ແມ່ນ ເວົ້າງ່າຍໆ ຄັນວ່າທັນ ຄວາມຄິດອາລົມເກີດປຸບກໍຮູ້ເທົ່າທັນກໍວາງໄດ້. ອັນກຳລັງເວົ້າ ກຳລັງຕິງ ກຳລັງຫຍັງ ຮູ້ເທົ່າທັນກໍວາງໄດ້ ດັບໄດ້ ນັ້ນແມ່ນເບິດ ຄັນເປັນອັນນັ້ນນະ. ນີ້ເອົາງ່າຍໆແບບນີ້ ຄັນບໍ່ທັນກໍຫຼົງ ສະແດງວ່າບໍ່ແມ່ນແຫຼະ. ເວົ້າງ່າຍໆນີ້ເຂົ້າໃຈບໍ່? ຍັງບໍ່ເຂົ້າໃຈ. ແລ້ວວ່າສັ້ນໆກໍຍັງງົງຢູ່. ບໍ່ ຄືວ່າສະຕິກໍຄືວ່າສົມມຸດກໍໄດ້ ຄືວ່າສົມມຸດກໍໄດ້. ເອົ້າ ທຸກຢ່າງມັນເລື່ອງສົມມຸດໄດ໋ ທັງໂລກນີ້ເນາະ ສົມມຸດທັງເບິດໄດ໋ ສົມມຸດຂຶ້ນມາເພື່ອສື່ສານກັນ. ບາດນີ້ຄວາມເຂົ້າໃຈເຈົ້ານະ ອີກເລື່ອງໜຶ່ງ ວ່າເຂົ້າໃຈເຈົ້າ ຄັນເຂົ້າໃຈມັນຊິເປັນງ່າຍຫັ້ນນະ. ຄັນເຂົ້າໃຈປຸບ ເຈົ້າຊິເປັນງ່າຍ ເຈົ້າຊິບໍ່ລອງຜິດລອງຖືກຫັ້ນນະ. ຄັນບໍ່ເຂົ້າໃຈ ເຈົ້າຊິໄປລອງຜິດລອງຖືກເດ້ບາດນີ້. ຄັນເຂົ້າໃຈປຸບ ເຮັດຖືກໂລດຫັ້ນນະ ຄິດຖືກ ເວົ້າຖືກ ທຳຖືກ ເປັນມັກໂລດຫັ້ນນະ ມັນຊິເປັນມັກໂລດ.